ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ እት ሳትላይት እብ ናይልሳት እብ 11679 ሜጋሄርዝ ፓራላይዜሽን ቨርቲካል እስክ ኤረትርያ እት ሳምን ሐቴ ዓምል ጅምዓት እብ ተውቂት ኤረትርያ ምን ሳዐት 1 እዝህር እስክ ሳዐት 3 እንዴ ትቀደመት፣ እት ነፍሰ ለምሴት ምን ሳዐት 7 እስክ ሳዐት 9 ትትደገም። ምን ሳዐት 1 ናይ ላሊ እስክ ሳዐት 3 ጽብሕ ምድር ለትሰለስ እት ገብእ፣ እብ መዓወነት ሬድዮ አሰና ልትቀደም ለህላ በርናምጅ ቱ። እት ኩለ እዲነ ለህለው ኤረትርይን ህዬ፣ እብ ሸበከት ኢንተርኔት እግል ልታብዖ ለቀድሮ ሑር ራድዮ ቱ። ሰላም ወዐለይኩም ሓይሳም መተንስየትነ። ዮም 25 ኦክቶበር ሰነት 2019 ቱ፣ ከና ዮም ክርን ሰእዮብ እግል ነንብት አኽባር እግል እቅራ እግልኩም። እት አንጎላ ትትበነ ለህሌት ሉዋንዳ ቡንጎ ለትሰሜት ፍንቲት መንጠቀት ትጃረት እታ፣ ኤረትርይን ኬስአት ረአስማል ለልትረከቦ እቶም ብዝሓም ምስተስምሪን እት ወራታት ተጃረት እግል ልንሸጦ ክምቱ፣ ሬድዮ ኤሪና ውካለት አክባር አንጎላ እት ልብል እታ ነሽረዩ ኸበር አፍሀማ። እብ አሳስ ሐብሬ ሬድዮ ኤሪና ውካለት አክባር አንጎላ እተ ሀባተ ሐብሬ፣ ለመንጠቀት ተጃረት ሸቅላ ክም አስተብዴት ለትፈናተው ምስተስምሪን እግል ልንሸጦ እተ ክምቱ፣ ኤረትርይን መስነዕ ሳቡን እግል ልፍትሖ፣ ኢማራትይን አትላጋብ ትራክተራት ወህንድይን መስነዕ ሐሊብ እግል ልፍትሖ ክምቱ ክም መሰል ስሙያም ህለው። እትለ ፋይሐት መንጠቀት ተጃረት አንጎላ፣ እግል መሳኔዕ ውዚቤ እንታጅ ለገብእ አካናት እግል ለትፈናተው ምስተስምሪን ዱሉይ ሀላ። እብ ሰበብ ሕክም ዛልም ሸዕብየት አብካት እስትስማር ለትከልኦ ኤረትርይን ረአስማልይን፣ እት አንጎላ፣ ሩዋንዳ፣ ጅኑብ ሱዳን፣ ኡጋንዳ ወብዕዳት ድወል አፍሪቀ ስርጉል ወራታት ተጃረት ክም ለአትጋይሶ ልትአመር። እት ፈረንሳ ቅድየት ላጅኢን ለትከስስ ፋይሐት መክሐደ ገብእ ክም ህለ ልትሀደግ ሀላ። ርኢስ ፈረንሳ ማኑኤል ማክሮን ላጅኢን ፈረንሳ እግል ኢልእተው ለማኔዕ መባዲእ ክምሰልቡ ሐቆለ ሸርሐት ፍንጌ አንፋር ሕዝቡ መትፈናጫል ትረአ። ምስለ ርኢስ ለዐለው ብዝሓም ስያስይን ምዩል ናይ የሚን ጸብጥ ሀለ እንዴ ቤለው ለአትዐጉቡ ህለው። ቅድየት ላጅኢን ወጤልበት ልጁእ እብ ደረጀት ወጠን እት መክሐደ እተ ክሪት እቱ ለህሌት መደት፣ ለቅድየት በርለማን ፈረንሳ እንዴ ረአያ እግል ናቅሽ እተ ዲቡ ሓልፈት ህሌት። ሕኩመት ፈረንሳ እት ረአስ ላጅኢን ለትነስኡ ከጥዋት እት ልትተረድ መጽእ ሰበት ሀላ፣ እት ፈረንሳ ለአተው ኤረትርይን ለልትረከቦ እቶም አላፍ ጤልበት ልጁእ ጠለባቶም ልትአከር ክም ሀላ፣ ወዲብ ከደን እብ ሃሉ አምበል ሰከን ሳክናም ክም ህለው ልትአመር። እለ ሕኩመት ፈረንሳ ትተበዕ ለህሌት ገበይ፣ ምን እንሳንየት በረ ክምተ ወድድ መባዲእ ጅምሁርየት ፈረንሳ ቱ እት ልብሎ ብዝሓም መትጻገት ሕቁቅ ውላድ ሚን አደም ለአትዐጎበ ህለው። ሓይሳም መተንስየትነ እግል እለ ሳዐት እለ ዱሉይ ለዐለ አክባር ዲብ እለ ታምም ሀላ። ምስል ክርን ሰእዮብ ትልህሌኩም ሓይሳም መተንስየትነ። ዮም ሰለስ መውዱዕ እንዴ ጸበጥናህ ማጽአምኩም ህሌነ። ሰልፍ ለትሰምዕዋ፣ ጃኢዘት ኖቤል ሰላም መንጾረር እግል ሸዕብየት እት ሐንቴ ለትብል አርእስ ለዳሌት ዘዐት ሰእዮብ ታ። ካልኣይ መውድዕና፣ ምን ሕኩመት ሸዕብየት እት ኡጋንዳ ለሀርበው መተልህየት ኩረት እገር ምን 20 ሰነት ወተሐት ለአዕማሮም ሸባባት፣ እት ርሕና እንፈርህ ህሌና ልብሎ ህለው ለልብል ፍንቱይ መውዱዕ እግል ልግባእ ቱ። ሳልሳይ ወነደጎበ መውድዕና፣ ዐሮት ንዳል ወመሰምሱ እት ሐንቴ ለትብል አርእስ፣ ምን መውቀዕ አድማስ እግል ተርጀመት ህግጊት ለረከብናሁ ክቱብ ታስዓይ ክፋል። መታብዐትኩም ወመሻረከትኩም ዲብ እንስኤ፣ እብ ዘዐት ሰእዮብ እግል ነአንብት። ጃኢዘት ኖቤል ሰላም፣ መንጾረር እግል ሸዕብየት። ጃኢዘት ኖቤል ሰላም ዮም ዓመት፣ ምነነ ቀደም እለ ለትፈንትያ እት ፍንጌ ክልኤ ደውለት ለዐለ ነዓር ወመሻክል እት ባልሖት ወአስከቦት እግለ ጀህደው ለተህየበት እት እንተ፣ እብ ኦሮ ጃንብ እብ ግብአታቱ። ምነ አግደ ነቃጥ እግል ጃኢዘት ኖቤል ሰላም ዮም ዓመት እግል ርኢስ ውዘራእ ኢትዮጵያ ዶክቶር አብይ አሕመድ ለተሀየበት፣ ፍንጌ ኤረትርየ ወኢትዮጵያ ለዐለ አከይ መቅርሕ እግል አብረዶት ወአስከቦት እበ ነስአየ በዳሪት ክምሰልቱ ለትሸርሐ። ለአከይ መቅርሕ ወነዓር ፍንጌ ክልኢተን ለድወል እት እንቱ፣ ወላመ እትፋቅየት ሰላም እብ ርኢስ ጀብህት ሸዕብየት ኢሰያስ አፈወርቂ ወርኢስ ውዘራእ ኢትዮጵያ ዶክቶር አብይ አሕመድ ለትበጸሐት ወለትፈረመት እት እንተ፣ ጃኢዘት ኖቤል ሰላም እግል አብይ አሕመድ ሌጠ ሰበት ተህየበት፣ እግል ሸዕብየት ወመንባህ ኢሰያስ አፈወርቂ እት ገጽ ኩለ እዲነ ከፈት ሕፍንታ። ለምን ብዝሓት ሰብ ቅብላት ሰእየት ብዝሕት ጋበት እተ ለዐለት እትፋቅየት ሰላም ኤረትርየ ወኢትዮጵያ፣ ለክሱት ለዐለ ሕዱድ ክልኢተን ለድወል እት ወክድ ሐጪር እንዴ ትደበአ፣ ሐረከት ሸዐብ እበር ምንመ ተሐደደት፣ ለእግል መደት 20 ሰነት ለተላሌት ኢመስኩበት እት ካቲመሀ እግል ትብጸሕ፣ በዳሪት ሓጥረት ለነስአ ርኢስ ውዘራእ ኢትዮጵያ ጃኢዘት ኖቤል ሰላም ተአስትህሉ እምቤ ቴለት ልጅነት ጃኢዘት ኖቤል ሰላም። እምበል እሊመ፣ እት ኢትዮጵያ ስጁናም ለዐለው ስያስይን ወሰሐፊይን ዐተቆት፣ መዓረዳት ወናሽጢን ስያስይን ምን ዐለዮ ዐዶም እግል ለአቅብሎ፣ ክም ምራዶም እግል ልንሸጦ ወእት ቀበት ሸዐቦም እንዴ ገብአው፣ ክም ምራዶም እግል ሊደው ወሊበሎ ሰምሐ እሎም። እብ ህግየ ብትክት፣ ዲሙቅራጥየት ምነ ድፍንት እቱ ለዐለት ዘበን ሕክም ወያኔ፣ እብለ ሔሰ እግል ትሽበብ በክት ራክበት ክም ህሌት፣ ልጅነት ጃኢዘት ኖቤል እግል ሰላም ወሙሐልሊን ስያሰት ሸርሖ። ብዕዳም፣ እብ ሰበትለ እት ልትኬለም ገይስ ለሀለ ነዓር ገባይል ወቅታል ሕድ ቀበት ኢትዮጵያ፣ ጃኢዘት ኖቤል እግል አብይ አሕመድ ተስትህሉ ይዐለት ለልብሎ ምንመ ህለው፣ እሊ መሻክል እሊ እት ረዪም ወቅት ለትዘረአ ወእግል ንቅለቱ ዘበን ለለትሐዝዩ ቱ እት ኢኮን፣ እብ ሰበት ስያሰት አብይ አሕመድ ወፈሳድ እዳረቱ ማጽእ ኢኮ እት ልብሎ ለልትጻገጎመ ህለው። እብ ሰበትለ፣ ክምሰል ክልኦት ገጽ ናይ ዎሮት ሰንቲም ለልትሐሰቦ ሕኩመት ሸዕብየት ወወያኔ ለትበገሰ ነዓር ሕዱድ ኤረትርየ ወኢትዮጵያ፣ ወአዜ ለመባደረት ርኢስ ውዘራእ አብይ አሕመድ ለትገልጸጸት እኪት፣ እብ ሰበብ መረድ ቅዱም፣ ክልኢቶም ለአንዝመት ፍንጌ ፍንጌ እግል ልብጠር ቅሱብ ሀላ። ሰበት እሊ፣ እግለ ክልኢቶም አንዝመት ምን ስልጠት እንዴ ኢልትደርገጎ፣ ገብእ መስል ለዐለት እትፋቅየት ሰላም፣ አብይ አሕመድ እብ ሐጠር ሰበት አታታ፣ መዳልየት ጃኢዘት ኖቤል እብ ክርን ውቅል ሰምዐው። ርኢስ ሸዕብየት ኢሰያስ አፈወርቂ ጃኢዘት ኖቤል ሰላም እግል ልንሰእ ኢኮን፣ ስሜቱ አምዕልከ እት ዐለም ለትኬለመ ዲክታቶር ክምቱ ልትሀደግ ሀላ። ወጃኢዘት ኖቤል እንዴ ኢገብእ፣ ናይ እኪት ወመክረሀት ተአስትህሉ እንዴ ትበህላ፣ አሰሓቂቶ ስያስይን ወመዐልቂን ጋብእ ሀላ። እብ ሰበት እሊቱ ህዬ፣ ሕኩመት ሸዕብየት እግል ዶክቶር አብይ አሕመድ አዳሙ ምን ወፋ ተዕዝየት ናይ ረቢ ልርሐም ምን መልአከው እቱ፣ እበ ጃኢዘት ኖቤል ሰላም ላኪን አሰናይከ እግል ልቦሉ ኢቀድረው። እግልሚ ለጃኢዘት መንጾረር ሰበት ገብአት እሎም። ሓይሳም መተንስየትና፣ ጃኢዘት ኖቤል ሰላም መንጾረር እግል ሸዕብየት እት ሐንቴ ለትብል አርእስ ዱሊት ለዐለት ዘዐት ሰእዮብ ታ ለአሰመ ጸንሐኩም ወዲብላ ታመት ህሌት። ክርን ሰእዮብ። መርሐበ ብኩም ሓይሳም መተንስየት ክርን ሰእዮብ። ምን ሕኩመት ሸዕብየት ለሀርበው መተልህየት ኩረት እገር እት ርሕና እንፈርህ ህሌነ ልብሎ ህለው እት ሐንቴ ለትብል ርእስ ጁስቲን ሊንቺ ለልትበህል እት አሶሴትድ ፕሬስ ለከትበዩ ወአቡ ሙና ለተርጀመዩ መውዱዕ እግል ንቀድም እግልኩም ቱ፣ መታብዐትኩም እንስኤ። እተ ሐልፈ ወቅት፣ ኤረትርዪን ሸባባት መተልህየት ኩረት እገር ምን 20 ሰነት ወተሐት ለአዕማሮም እት ኡጋንዳ እተ ገብእ ለዐለ ትልህያ ኩረት እገር ሻረከው ወምነ ሃርባም ዐለው። እሎም ሄርሞን ፍስሃዬ ዮሐንስ፣ ስምኦን አስመላሽ መኮነን፣ ሃኒባል ግርማይ ተክሌ ወመዋኢል ተስፋይ ዮሴፍ ልትበህሎ። እሎም ለእሎም ዘከርነ ሸባባት፣ ምን ፈሪቆም እንዴ ሀርበው እት ደውለት ኡጋንዳ ሕብዓም ህለው ወምነ ምሕብዖም ክርንቶም እስማዓም ህለው። እሎም ምነ እት ዐለም እብ ዐዛብ፣ ጀራይም ወፈርሀት ለትትአመር ኤረትርያ ሃርባም ለህለው ሸባባት ናይ ሰልፍ ክም ኢኮን ኩሉ ለለአምር አማን ተ። እተ እብ ዐስከርየት ጀብር ወፈርሀት ለትትአመር ዐጄ፣ ትልህየ ኩረት እገር፣ ሰእየት ሐዋኒት ወሑዳይ በክት ሽቅል ካልቀት እግልዬ ዐለት። እት ደንጎበ ላኪን ሕርየት እግል እርከብ፣ ባብ ፋትሐት እግልዬ እግል ተህሌ ሰእየት ብዬ ልብል ዎሮት ምን መተልህየት መዋኢል ተስፋይ። መዋኢል ዎሮት ምነ ሰእየት ለዐለት እቶም፣ እት ፈሪቅ ወጠኒ ምን 20 ሰነት ወተሐት ለአዕማሮም ሸባባት እት ገብእ፣ ፈሪቁ ምስል ኡጋንዳ እተ ልትልሄ እቱ ለዐለ ወቅት፣ ክልኦት ጎል ሕሩያም ስጁል ዐለ። አዜ ላኪን ህቱ ወመልህያሙ ክም አይ ላጅእ ዓዲ እት ኡጋንዳ ሕብዓም ህለው። ወለ ዲብ ኤረትርያ ለሀለ ሕክም እግል ኢልሕዘዮም እት ፈርሀት ክሩያም ህለው። መዋኢል ተስፋይ እግል አሶሼትድ ፕሬስ እብ ተለፎን እተ ሀበየ ሐብሬ፣ ለዎሮት በክት ናይ መንበረት ለሀለ እግልነ፣ ምን ኤረትርያ ሀረብነ ምን ገብእ ክምቱ ኩሉ ለለአምር አማን ተ። እንዴ ቤለ፣ እሊ ለትረከበ በክት ላዝም እግል እትናፈዕ ቡ ብዬ። እሊ በክት እሊ ምን ኢትናፈዕ ህዬ፣ ካልእ ዶል ክእነ መስል በክት ፍግረት ምን ኤረትርያ ልትረከብ ኢመስለኒ፣ ወትረከባመ ምን ገብእ ሐቆ ከም ገብእ እሙር ኢኮን እት ልብል ለሀለ አብካት ፍግረት ምን ኤረትርያ ወስፋ። እብ መቃይስ ናይ ለትፈናተያ መአሰሳት ሕቁቅ ወድ አዳም ዶል ልትርኤ ወልትመጣወር፣ ለዲብ ኤረትርያ ሓክመት ለህሌት ሕኩመት፣ እት ኪደት ሕቁቅ ውላድ ሚን አደም፣ ምን ሕኩማት ቅብለት ኮርያ ወሱርያ ክም ኢተሐምቅ፣ ወዲብ ረአስ መዋጥኒን ለገብእ ጀራይም ቅያስ ክም አለቡ ቱ ለልትሸራሕ። ሁማን ራይትስ ዎች ክምሰል ለሸርሐቱ፣ ለቅያሳ ለኢተአመር ዐስከርየት ቀስብ፣ ኩሉ ሸዐብ እት ሐንቲ ትርድት መራቀበት እግል ልእቴ ለትሐበከት ኸይነት ወበሰር ናይለ ሓክም ለሀለ ሐሽም ሸዐብየት ክምቱ ትሸሬሕ። እት መመቅረሐት መሕበር ኩረት እገር ኤረትርያ ለቀደምናሁ ሰአላት፣ አስክ አዜ በሊስ ራክባም እሉ ይህሌና ትብል አሶሼትድ ፕሬስ። ለአርበዕ ሃርባም ለህለው መተልህየት ላኪን፣ ሐያቶም እት ፍንጌ ትልህየ ኩረት እገር ወዐስከርየት ቀስብ ኩፍልት ክም ዐለቶም ለሸርሖ። ምራድ ሰብ ስልጠት እግል ለአትምም፣ እት መንፈዐት ወፋኢደት ለኢትረከብ ምኑ መባኒ፣ ሸዋሬዕ፣ ክምሰልሁመ እት ዐቅቢት አብያት ሰብ ስልጠት እብ ቀስብ ልትፈረሮ ክም ዐለው ሐበረው። ክም መተልህየት እህትማም ልትሀየቦም ምንመ ዐለ፣ እት ሸዋሬዕ ምስል እብ መጃሜዕ ጌስኩም እበ ልብል ምስምሰ፣ አስክ ልትሰጀነው እተ መደት ክም ዐለት ሸርሖ። ዝያድ ክልኦት ነፈር ምስል ግስኩም አው እብ መጃሜዕ ትገሴኩም ምን ገብእ፣ ሸክ ገብእ እትከ፣ ወድድ ሕኩመት ገሌ ተሐስቦ ህሌኩም መስሎም ልብል መተልህያይ ሄርሞን ፍስሃዬ። ሄርሞን እንዴ አትላ፣ ለገብአ ልግበእ ነፈር እት ዐዱ ሑር እንዴ ገብአ እግል ልትሐረክ ምንመ ወጅብ፣ እት ሸዋሬዕ ዐድከ እግል ትትሐረክ ምን ሕኩመት ወረቀት ናይ ሐረከት ላዝም እግል ተህሌ ህሌት እለ ልብል። ሐቴ አምዕል ምን ሽቅልዬ አስክ ቤቼ እንዴ ገይስ፣ እት ገበይ ዐሳክር ጸንሐውነ ወወረቀት ጠልበው ምዬ። ቤትነ እላተ፣ ወለ ወረቀት እት ቤት ህሌት ምንመ እቤሎም፣ ለምን አካን ሽቅልዬ 100 ምትር ራይመት ለይዐለት ቤትነ፣ እግል ለአብጽሑኒ ወእግል ልትፋሀሞ ምስልዬ ኢቀድረው፣ ወእብ መረዊ ወጥቀው እቼ። እግል አፍህሞም ምን እቤ ኩሉ ረእሱ መፋሀመት ከለኡኒ። እባሆም ስጅን አብጽሐውኒ። እግል መደት ሐጫር ሰጀንኮ ወፈገርኮ። መንበረትነ እት ኤረትርያ ክእናታ እት ልብል፣ ለዲብ ኤረትርያ ለሓለፈየ መራር መንበረት ፋቀዳ መተልህያይ ሄርሞን ፍስሃዬ። ርያድይን ኤረትርያ ወእብ ፍንቲት መተልህየት ኩረት እገር፣ ምን ኤረትርያ ፍግረት እስክ ካርጅ ዶር ረክቦ፣ እብ ሀረብ እሙራም ሕጉራም ቶም። እት ሰነት 2012 ሌጠ፣ 17 መተልህየት በህለት ፈሪቅ እብ ተማሙ እት ኡጋንዳ እክቱፉይ ዐለ። ሰሮም ምን ኤረትርያ እግል ትልህያ እንዴ ፈግሮ፣ ሐሬ እግል ለአቅብሎ ክምቶም ደማነት፣ ክል ምኖም 7000 ዶላር እጽቡጣም እት እንቶም ቱ ክም ሀርበው ተቃሪር ሐብሮ። እሎም እደ ሀርባም ለህለው፣ ክእና መተልህየት ኩረት እገር እግል ልግብኦ ነኣይሽ እት እንቶም፣ ማንቸስተር ዩናይትድ ምዩል ወፍቲ ኩረት እገር ክም አስበቃቶም፣ እት ሸዋሬዕ አስመረ እንዴ ልተልሀው፣ ማንቸስተር ዩናይትድ ለሔሰ ፈሪቅ ናይ ዐለም ክምቱ ሰምዖ ክም ዐለው፣ ወፈሪቅ ማንቸስተር ዩናይትድ ለሰልፍ ኩረት እገር ለአፍቴኒ ቱ ልብል መዋእል ተስፋይ። እንዴ አትለ መዋእል፣ ፍቲ ኩረት እገር ሰልፍ ዋልዴና እግል ንስዴ ሰዴተነ፣ ወአዜ ምና እብ ፈርሀት ወጀራይም ለትትአመር ደውለት እፍግርትነ ህሌት እት ልብል ወስፈያ። ምን ንእሼ ለሐተ ገበይ ምን ኤረትርያ እግል ተአፍግረኒ ለትቀድር ትልህያ ኩረት እገር ተ እት እብል ሐስብ ዐልኮ ልብል መተልህያይ ስምኦን አስመላሽ መኮነን። ለመተልህየት እንዴ አትለው፣ ምን ኡጋንዳ አተው ከአፎ ክምሰል ለሀርቦ ሐስቦ ክም ዐለው ሸርሐው። አምዔላት ለሰልፍ ትርድት መራቀበት ገብእ እትነ ሰበት ዐለት፣ ወመስኡሊን ናይለ ፈሪቅ ምን ጀፈርነ እግል ኢሪሞ ሰበት ኢቀድረው፣ ኩሉ ረእሱ እግል ንትዐወት ኢቀደርነ ልብል መተልህያይ መዋእል ተስፋይ። እግል ዛንዚባር ሐምስ ጎል እንዴ አተው እታ ሰበት ቀልበዋ፣ ለፈሪቅ እት ሄሰት መናሰበት ፈርሐት አታ። ሐቆ እላ ለመተልህየት እብ ኦሮ ኦሮት እጃዘት እግል ልጥለቦ አንበተው። ወእብሊ እሎም አርበዕ መተልህየት እግል ኦሮት እት ኡጋንዳ ለዐላ በዐል አምሮም ዲበ አተሰለው ወእግል ለአተህርቦም ቀድራ። ላኪን፣ ምን ጀህት ሕኩመት ኤረትርያ ትርድት መራቀበት ወመታብዐት ገብእ ሰበት ህሌት፣ ለገበት ትግበእ ደማነት አለቦም ወሰኒ ፈርሆ ህለው። ምነ ሕብዓም እቱ ለህሌነ አካን እግል ንፍገር ቃድራም ይህሌነ። ግረ እለ እት ሐያትነ ሚ እግል ትሳድፈና ቱ ሐበት ኢነአምር ልብል መተልህያይ ሃኒባል ግርማይ ተክሌ። ቅድየቶም ታቤዕ ለሀላ መሓሚ፣ አስክ መነዘመት ምጅልስ ቅራን ቅስም ላጅኢን እተ ከትበየ ርሳለት፣ እሎም ቅድየቶም እታቤዕ ለህሌኮ ሸባባት ጤልበት ልጁእ፣ አስክ ሰብ ስልጠት ኤረትርያ እብ ቀስብ እግል ኢልትሰለሞ ፈርሀት ሰበት ህሌት፣ እት ሳልሳይት ደውለት ሐቅ ልጁእ እግል ልትሀየቦ እብ ሕሽመት እጠልብ እት ልብል ሕቡር ሀላ። ለመሓሚ እንዴ አትላ፣ ለመተልህየት ውላድ 17 ሰነት እት እንቶም፣ ከአፎ እት ክድመት ዐስከርየት እግል ልእተው ትቀሰበው እት ልብል ሰኣል ቅዱም ሀላ። በዐል ንሳል መነዘመት ምጅልስ ቅራን ቅስም ላጅኢን እት ኡጋንዳ፣ ዱንያ እስላም ካን፣ ሰኣል ክም ቀደመ እታ ተሀበቱ በሊስ፣ እበ ሰበትለ መተልህየት ወለህለው እተ ሓለት ብዙሕ እግል ትሽረሕ ወትወድሕ ምንመ ይሐዜት፣ ሕኩመት ኡጋንዳ ላኪን ሐቅ ልጁእ እግል ተሀቦም ክም ወጅብ ሐበረት። በዐል ንሳል ርኢስ ውዘራእ ኡጋንዳ እብ ጀህቱ፣ አስክ እለ እሎም ልትበህሎ ለህለው ላጅኢን እብ ሰበቶም ሐብሬ ክም አለቡ እንዴ አሸረ፣ እሊ ላኪን፣ መተልህየት ኩረት እገር ክምቶም ሰበት ይሐበረውመ እግል ልግበእ ቀድር እት ልብል ሸርሐ። በዐል ንሳል ርኢስ ኡጋንዳ ሚስተር ሊጆስ፣ እብ ፈርሀት እንዴ ሀርበ ለመጽአነ፣ ደሐን ወሰላም ለልተምኔ፣ ምን አየ መጽአ እበ ኢከስስ ባብነ ፋትሕ ቱ። ለለትሐዝየ ደማነት እግል ነሀቡ ባብ ደውለት ኡጋንዳ ፋትሕ ቱ ብህል ሀላ። እት ደንጎባ፣ መተልህያይ መዋእል ተስፋይ፣ እብለ ገበት ትግበእ ርሕዬ ለአድሕን እተ አካን፣ ዲበ ሐቅ ልጁእ እግል ልትሀየበኒ ትምኔቼ ተ ብህል ሀላ። ሓይሳም መተንስየት ክርን ሰእዮብ። ምን ሕኩመት ሸዕብየት ለሀርበው መተልህየት ኩረት እገር እት ርሕና እንፈሬነ ልብሎ ህለው እት ሐንቴ ለትብል አርእስ፣ ጁስቲን ሊንቺ ለልትበህል እት አሶሴትድ ፕሬስ ለከትበዩ ወአቡ ሙና ለተርጀመዩ መውዱዕ ቱ ለልሰመዕ ጸንሐኩም ወዲብ እለ ታምም ሀላ። ዓደይ፣ ዓደይ ቅጭነይ፣ ዓደይ ሓላለይ፣ ናፊቐኪ እምበር ናይ ብልበይ። መዓስ እሞ ፈትየ ካባኺ ክፍለይ፣ ትፈልጥዮ እንዲኺ ውሽጠይ ኩሉ ምለይ። ተቐቢለዮ ኣለኹ ግን ኮይኑኒ ዕድለይ። ዓደይ፣ ዓደይ ሰታሪተይ፣ ዓደይ ክብረተይ፣ ሰላምኪ ይብዛሕ ሰስንለይ። ደቅኺ ናፊቖም ስደት ዝሰፈሮም፣ ሕቑፎኺ ክገድፉ መዓስ እሞ ፈትዮም፣ ንዓኺ ዘዘኪሮም ንብዓት እዩ ዘስዕሮም። እንታይ ነይርና ኣብ ስደት ከርተት ዓዲ ጓና፣ እምነት ዝጎደሎ ናይ በረሓት ናብራ፣ ወትሩ ጸላም ኮይኑ ብርሃን ሓሪሙና፣ ኣብ ቤት ሰብ ክንነብር ቤትና እንከለኽና፣ ካብ ልብና ጸሓቕ በየን ክመጸና፣ ሰቡን ንፋሱን እውን ይገላበጥ ይቀያየረና። ክኢልናዮ ግን ዓደይ እንታይ ከገበር ኣማራጭ ዘይብልና። ሓወይ ምስ ጨከነ፣ ግዜ ምስ ሓተመ፣ ካባኺ ተፈልየ፣ ስደተኛ ኮይነ፣ ደመና ምፍልላይ ክቕንጠጥ እዩ ድነ፣ ኣሕዋተይ ኣኪበ መጻኹ ዓደየ፣ ዓደየ መለይ መለየ፣ ዓደየ መለየ፣ ዓደየ መለይ መለየ፣ መጻኹ ባዕለይ። ዓደየ መለይ መለየ፣ ዓደየ መለየ፣ ዓደየ መለይ መለየ፣ መጻኹ ባዕለይ። ዓደይ፣ ዓደየ ሓላለይ፣ ዓደየ ምጭውተይ፣ ናፊቐኪ እምበር ናይ ብልበይ። እቶም መተዓቢተይ ከርሲ ክሰፈሮም፣ ውቁብ ርሻ ናትኪ ዘይሃስስ ምስሎም፣ ንገርለይ ኢኺ ከመይ ከም ዝናፍቖም። ምናዳ፣ ምናዳ፣ ኣስመራ ቅጭነይ፣ እዛ ዓዲ ኩሉ ጠዋሪት ሽግረይ፣ ምስኣ ነይሩ ህይወት ክህተም ክድከይ፣ ጎደናታታ ኩሉ ናይ እምነት ትምህርተይ፣ ዘለኹዎ ናብራ ብዓይ ትሪእኒ፣ ዝመሃርክኒ እምነት ስኢነዮ፣ ሽታ ማይ ኮይኑኒ፣ ገጹ ፍሽኽ እንዳለ ሕቖ ዝወግእ ሰብ በዚሑለይ። ወትሩ እህል ክብል በርቲዑ ሓጸነይ፣ ምስዳደይ ከይኣክል እሙን ሰብ ምስኣነይ፣ ከምዚ ኢሉ ይነብርን እዩ ክበርህ እዩ ጸላመይ። መጻኹ ባዕለይ ኣስመራይ ቅጭነይ፣ ኣስሚረይ መለይ መለየ፣ ኣስሚረይ መለየ፣ ኣስሚረይ መለይ መለየ፣ መጻኹ ባዕለይ፣ ኣስሚረይ መለይ መለየ። ደቅኺ ናፊቖም ርሑቕ ዝሰፈሮም ሕቑፎኺ ክገድፉ መዓስ እሞ ፈትዮም ኸድዎ ኣለዉ ስደት ሕማቕ ናብራ ጸሎት ከዕርግሎም ዓደይ ሓደራ። ኣታ ዓደየ። ሰላም ኩንለየ። ኣታ ዓደየ። ዓደይ መዓረየ። ኣታ ዓደየ። ኣታ ዓደየ። ውልድካ ሃዲሉ ባሕሪ ምስ ሰገረ፣ ከብድኺ ሓቒፍኪ ሰሚዐ ብወረ። ዘራኽብ ዝፈሊ ግዜ ካብ ኮነ፣ ማሕዘልኪ ትርገሚ ዓደይ መዓረየ። ኣታ ዓደየ። ሰላም ኩንለየ። ኣታ ዓደየ። ዓደይ መዓረየ። ኣታ ዓደየ። ዓደይ ዓደየ። ኣታ ዓደየ። ተሰለምለየ። ኣብ ጸበባ ሽግር መከራ ዘለኻ፣ ኣብ በረኻ ኣብ ዓዲ ኣብ ስደት ዘለና፣ ክርከብ እዩ ከም ቀደም መኣዲ ገዛና፣ ክንረኽቦም ኢና ዳግማይ ሕያዎት ስድራና። ኣታ ዓደየ። መጻእኹ ባዕለየ። ኣታ ዓደየ። ዓደይ መዓረየ። ኣታ ዓደየ። ዓደየ ዓደየ። ኣታ ዓደየ። ለለይለለየ። ግዜያዊ ምፍልላይ ሕጂ ተሰፈነ፣ ኩሉ ወዲ ሃገር ተተበታተነ። እመኑ በጃኹም ምርኻብ ከም ዘሎ፣ ሰብ ዶ ከይክልክሎ ፈጣሪ እንከሎ። ኣታ ዓደየ። መጻእኹ ባዕለየ። ኣታ ዓደየ። ዓደይ መዓረየ። ኣታ ዓደየ። ዓደየ ዓደየ። ኣታ ዓደየ። ለለይለለየ። ኣታ ዓደየ። ኣታ ዓደየ። መርሐባ ብኩም ሓይሳም መተንስየት ክርን ሰእዮብ። ዐረሮት ንዳል ወመሰምሱት ሐንቴ ለትብል አርእስ ምን መውቀዕ አድማስ እግል ተርጀመት ሀገጊት ለነስአናሁ ፍንቱይ መውዱዕ ዮም ታስዓይ ክፋሉ እግል ንቀድም እግልኩም ቱ። እትሊ ታስዓይ ክፋል ዓዳት ጋነ ለልብል ጽበጥ እግል ንቀድም እግልኩም ቱ። ተጅሪበት ንዳል እት ምሽክለት ለከሬት ተ። ኩሎም እብ ተጅሪበት ንዳል ለሐልፈው አው ለሰሐለው፣ ኩሉ እግል እዳረት ኤረትርያ ለለትሐዜ፣ ለዲብ መደት ንዳል እት ሜዳን ለትረከበ ተጃርብ ሌጣቱ እግል ልሽቀ ለቀድር ለልብል ፈሀም ዐለ እሎም። ምን ተጃርብ ሽዑብ ብዕድ እግል ልድረሶ ክም ቀድሮ ኢልትፈሀሞምኒ። ክምሰልሁመ፣ ለእግል ብዙሕ ስኒን ለጸንሐ ዓዳት ሸዐብ ኤረትርያ ምኑ እግል ለአስተፊዶ ኢቀድረው። ለሐቆ ሕርየት ለትርኤት ፋስደት እዳረት ሸዕብየት ህዬ፣ ምን እለ ነቅጠት እለ ትትበገስ። እሊ ተፍኪር እሊ በላሽ ወበአትማሻሽ ለልትሐለፍ ኢኮን። ለሐተ ጀህት ምን ሸዕብየት በረ ለህሌት አስክ ሸዕብ ኤረትርያ እንዴ ኢተርፍ፣ ኩሉ ረአሱ ዶር ክምሰል አለቡ ቱ ለለቀሩቡ። እሊ ህዬ ሸዕብየት አስመረ እንዴ ኢተአቴ እት ሜዳን ለትጠወረት ገብእ፣ ደረጀት ዐሚም ለአደቀበ ናይ ፈናታይ ተፍኪር ቱ። ክእነ ክም ዮም እፈቅዳ፣ ዎሮት ካድር ናይ ጀብሀት ብዝሓም ሐረስቶት ለሐድረወ ጀልሰት እተ ወዐዝ ቀድም ዐለ። ለካድር ለትነፈዕ እቡ ለዐለ ከሊማት እግለ ሸዐብ ኩሉ ሐዲስ ቱ። እሊ ላኪን ናይ ሰልፍ እንዴ ኢገብእ፣ እት ብዙሕ መናሰባት ለልደጋገም ምን ንዳል ለትወረሰ ክምቱ እግል ልትአመር ወጅብ። እሊ ካድር ልትሃገዩ ለዐለ ሀገጊት ለሐረስቶት ሐቴ እግል ልፍሀሞቱ ኢቀድረው። ልትደገም ለዐለ ታሪክ፣ ምስለ ሐረስቶት ጋነ ላተን ሐረካት ተሕሪር ካርጅ ወፍራሰን ቱ። እግል መሰል፣ ተጅሪበት ናይጄርያ፣ እግል ኦሮት ቅዌት ለኢአብደ ሐረስታይ ደገምካሀ ምን ገብእ ሚ ልፍህም እትከ? ኖሱ ለካድር እግል ልፍሀመ ለኢቀድር ፍክርየት ማርክስየት፣ እግል ብዕድ እግል ለፍህመ ኢቀድርኒ። እምበል እሊመ፣ ለእላ ልትናፈዕ ለዐለ ሉቀት ናይ ውላድ መዲነት ወሸዋሬዕ ሰበት ተ፣ ለሐረስቶት ሐቴ እግል ልፍሀሞቱ ኢቀድረው። ሙትአክድ አነ፣ ዲበ እጅትማዕ ለዐለው ነፈር ፍሁም ምኖም ኢኮን፣ ላኪን፣ ለበሰር መናበረት ለለምደው ሐረስቶት፣ እብ ረአሶም ናይ ተእይድ እሻረት እንዴ ለሀይቦ፣ እግለ ካድር ምን ሐምዴ አጽገበዉ። እግል ራድኢት ሻፍገት ዱልያም ክምሰልቶም እንዴ አከደው እሉ ህዬ፣ ምነ እጅትማዕ ክም ፈርተከው ወምኑ ክምሰል ሬመው ላኪን፣ መሀለፍተት ትብሎ ዐለት እንዴ ቤለው ለአማን አፍገረወ። ፍገሪት ናይ እሊ ኩሉ ህዬ፣ ፍንጌለ ክልኦት ዓዳት በህለት ዓዳት ንዳል ወዓዳት ገቢል እብ ዋድሕ ኢመፋህመት ክምሰል ህሌት ልትፈሀመከ። ለናይ ደንጎበ ፍገሪት ህዬ፣ እለ ዮም ኖስነ እንሽህደ ለህሌነ ሐቂቀት ገብአት። ምን እለ እግል ንፍሀመ ለእንቀድር ሐቴ አሳስየት ንቅጠት ህሌት። እሊ ካድር ሐቴ፣ እግለ ሐረስቶት እግል ለፍህሞም ኢሐዘ፣ አው ህዬ፣ እብ ለትኬለመ ሸክል ናይ እለ መስአለት ምን ልትፈሀሞመ ሚ እከስብ እንዴ ቤለ ለፈክር ነፈር፣ ሰነት ሰነት መዕነት ለአለቡ ወዐዝ እግል ልቀድም ቀድር። ሐቴ ዶል እብ ኦሮት ነፈር ለልደጋገም ወዐዝ ክም ሰኔት ሐቆ ትለመደ፣ ረአይ ናይ ኦሮት እትጃህ ሌጠ ሐቆ መጽእ ገብአ፣ ሉቀት መፋሀመት እሰዐለገት ወቅቡብ ክምሰል ትጠወር እብ ሸፋግ እግል ንፍሀም እንቀድር። ገቢል ለህቱ እግል ልፍሀመ ለቀድር ህግየ ከልአካሁ ምን ገብእ ቀበብካሁ። ገቢል ሉቀቱ ሐቆ ትከልአ ከራመቱ ወእንሳንየቱ ከልአካሁ በህለት ቱ። ሐቴ ዶል ከራመቱ ሐቆ ትከየደት እግል ልትቀበብ ላዝም ቱ። እትለ መደት እለ፣ ገባር ለትብል ስሜት እግል ኩሎም መደንይን ሻምለት ህሌት። እለ ገባር ለትብል ዘዐት ቅብብተ ህዬ፣ እብ ለትኬለመ ሸክለ እብ እስያስ እንዴ ትደጋገም ትሰመዕ ለህሌት። አቤ፣ ለእብ ነሻፈት፣ ቅብብ ወኢሐሸሞት ለልትሌሌ እስያስ። ግረ እንዴ አቅበልና፣ እስያስ ምስል መልህያም ንዳሉ ክመ እክተለፈ፣ ምስሎም እግል ለአትዓሩ ለጀረበው፣ እግል ስኒን ለሰጀነው፣ እት ዕምር ሰማንያታት ወሰብዓታት ለዐለው ዐባይ ዐድ ንትፋቀድ። ምን አመረ፣ እግል ለአተፈቅ ምስሎም ኢቀድር፣ አው እብ ዕንሸክ ልርእዮም ገብእ፣ ላኪን እብ ስጅን እግል ልጃዝዮም፣ እሎም ሰብ ዐባይ ዎሮት እብ ዐቅሉ ካምል ለሀለ ነፈር ኢኮን እግል ልስጀኖም፣ እግል ልፈክር እቱ ከማን ወኢቀድረ። እሊ ለለከጅል ለመድ ሙጅተመዕ ለኢለሐሽም ዓዳት ፋሽል ክምሰልቱ እግል ንፍሀም፣ ቅብብ ዐባዩ እግሉ ሴመ ክም ኢኮን እግል ነአምር እንቀድር። እለ ሰዕለገት እለ ላኪን እት ኦሮት ነፈር ለትትሐደድ ኢኮን። እት ረአስ እሎም ለእሎም ሰሜነ ዐባይ ዐድ ሌጠ እንዴ ኢኮን ለጀሬት። እለ ዛሂረት እለ ብዞሕ ለአንተሸረት ወአቅሩድ ለመደት ተ። ሸዕብየት እት ረአስ ሸዕብ ኤረትርያ ለአጅሬተን ሰዕለገት ወቅብብ እት ተእሪክ ልትመጣወረን አለቡ። እለ ስደ ለሐልፈ ቅብብ እግል ኩሉ ምጅተመዕ ኤረትርያ ተምተመቱ። ለገብአ ልግበእ ነፈር ምን ቅብብ ሸዕብየት ለደሐነ አለቡ። ሸዕብየት ክልቀት ጋነ ክምተ እግል ለአክድ ለለሐዜ ነፈር ሀለ ምን ገብእ፣ ምስል ለሐልፈው ክልኦት ሕክም እግል ለአጃግረ ህሌት እሉ። እሊ ለከስስ ክልኤ መሰል ሌጠ እግል ሀብቱ። ሐቴ፣ ሸዕብየት ለዲብ ኤረትርያ ለሀላ ደያናት ሰኒ ትቀብቡ። ለብዝሓም ሙእምኒን ለቡ ደያናት ህዬ እት ሐንተ መራቀበተ እንዴ ይአቴቱ ኢሰክብኒ። ለሕዳም ሙእምኒን ለበን ደያናት እግል ልትደበአ ትጅህድ ወምን አዳመን ህዬ እብ አላፍ ለልትዐለቦ ሰጅን። ናይ ኦርቶዶክስ ፓትርያርክ ምን ስልጠቱ ከሬቱ ወሰጅነቱ። ብዝሓም መሻይክ ምን መሳጅዶም ወአካን ዕባዳቶም ነስአቶም ከሳጀነቶም። ለዲብ ገዳማት ለነብሮ አቅሽሽቲ እግል ልትዐስከሮ ከሸት ወዴተቶም። እሊ ህዬ ሸዕብየት እት ረአስ ደያናት ለሀለ እላ ቅብብ ለለርኤ ቱ። ሳጅኖት መሻይኽ ወፓትርያርክ፣ ቤት ክስታን ወከሸት መሻይኽ ወአቅሽሽቲ፣ እግል ዐስከርየት ሸዕብየት ወዴቱ እት ኢኮን፣ እት መደት ሀይለስላሴ ወደርጊ ርኡይ ኢኮን። ጥልያንመ መሳጅድ ወአድባራት ህንሽሽት ኢኮን። እሊ አፍዓል ምን ናይ ወድጋነ ለለአኬ እኪት ወሰኔት ለኢትፈርግ ሸዕብየት ሌጠ ትውደዩ ወሐቆሃ ሰብ ለሐዜ። ክልኤ፣ እንዴ እላ ሐዲስ አግማን ደምር ለህሌት ብቆት ንርኤ። እብ ዓነ ለደመረ ንዛም ተዕሊም፣ እግል ዐስሮታት ሰኖታት ክም አግብር ከደም ለገብአው ሸባባት፣ እግል ምትዓት ሸውሀት ለትከሰሰየ አዋልድ፣ ዐስሮታት አላፍ ለአፍና ወለአመስከና መዕነት ለአለቡ ሕሩባት፣ ፈነ ሸባባት ናይ እለ አርደት ጣሂረት፣ እምበል እሊመ ለስነት ሰብ ለበጽሐው ሸባባት ለነስአው ከጥዋት እት ግራሆም ዋልዴኖም እብ ሰበብ ውላዶም እት ረአሶም እግል ልትወሰፍ ለኢቀድር ጀራይም አጅረዮት። ሸዕብየት እግል ሸባባት እክልኤ ክም ቀብቦም እለን ለተልያ ሰኣላት ንርኤ። እግል ሚ ቱ ሸዕብየት ለሐተ ወለት እም አለበ ጃምዐት ደብአት? እግል ሚ ቱ ሸዕብየት ምን ኤረትርያ እስክ ካርጅ ለሀርበው ሸባባት ዋልዴኖም ክእነ ትመስል ጀሪመት ለአጅሬት እቶም? ሸባባት ኤረትርያ እግል ልናድሎ እስክ ሜዳን እንዴ ልውሕዞ፣ ንዛም ሀይለስላሴ አው ደርጊ ዋልዴኖም ዐዘበው፣ ጃዘው አው አክሰረው። ክእነ ለወዴ ዓዳት፣ ነባሩ ወቅየም ለአለቡ፣ ክም ሸዕብየት ወድጋነ ላቱ፣ ወምን ናይ ወድጋነ ለለአኬ መዋዲት ለትወዴ ሸዕብየት ሌጣ ታ። እሊ አከይ ፍርድ እሊ ጀብሀት ሸዕብየት ትውደዩ ወሐቆሃ ሰብ ለሐዜ። ሸዕብየት እት ፍንጌ ሳህ ወኸጠእ፣ ሰኔት ወእኪት፣ እት መደረት ለከሬ ወለኢከሬ እግል ትፈርግ ሰበት ኢትቀድር፣ ሒለት ለቡ ወለአለቡ፣ ብቆዕ ወሐዋን፣ ኩሉ አድሕድ ተርእዩ። እሊ ህዬ መፈርጊ ወዕላመት ሸዕብየት ቱ። እግል ዐባይ ዐድ እንተ እናስ እንዴ ትቤ ሀተሮት፣ እግል ሐዲስ አግማም፣ ዋልዴን፣ መሻይኽ፣ ሰብ ገጽ፣ አቅሽሽቲ፣ ፓትርያርክ፣ ሱፈራ፣ ዲብሎማሲይን፣ ሰሐፊይን ካርጅ፣ ምን ሕኩመት በረ ላተን መአሰሳት፣ መነዘመት ምጅልስ ቅራን፣ አንሚ፣ ድወል ግዋሬ ወብዕድ ጀሃት ወመአሰሳት እብ ሕድ ለሸብህ ትቀብቦም ወተሀትሮም። እሊ ህዬ፣ ክመ ብዝሓም ልቡላ ወለአምኖ እባ፣ መሻክል ናይ ኦሮት ነፈር ሌጠ ኢኮን። ክመ እት ለዐል ዛክረ ለህሌኮ፣ እሊ ሸዕብየት ፍንጌ ከጠእ ወሰሕ ለኢትፈርግ ጠባይዕ በ ዶል እምብል፣ አዜ ለአምጸቱ ሐዲስ ጠባይዕ ኢኮን። እሊ ጠባይዕ እሊ አስመረ እንዴ ኢተአቴ በዲር ለትጠወረ ወእብ ፋይሕ ሸቂ እቱ ለዐለት አግቡይ ቱ። ሓይሳም መተንስየት ክርን ሰእዮብ። ዐሮሮት ንዳል ወመሰምሱ እት ሐንቴ ለትብል አርእስ፣ ምን መውቀዕ አድማስ እግል ተርጀመት ህገጊት ለነስአነው ፍንቱይ መውዱዕ ታስዓይ ክፋሉ ዲብ እለ ታምም ሀላ። ዐስራይ ወነደንጎበ ክፋል እተ ትመጽእ ሳምን እግል ልትቀደም እግልኩም ቱ። ታመት መተንስያትና ናይ ዮም በርናምጅና እግል ነአትምም አክባር እግል እድገምግልኩም። እት አንጎላ ትትበነ ለህሌት ሉዋንዳ ቡንጎ ለትሰሜት ፍንቲት መንጠቀት ትጃረት እታ፣ ኤረትርዪን ኬስአት ረአስማል ለልትረከቦ እቶም ብዝሓም ምስተስምሪን እት ወራታት ተጃረት እግል ልንሸጦ ክምቱ፣ ሬድዮ ኤሪና ውካለት አክባር አንጎላ እት ልብል እታ ነሽረዩ ከበር አፍሀማ። እብ አሳስ ሐብሬ ሬድዮ ኤሪና ውካለት አክባር አንጎላ እተ ሀባተ ሐብሬ፣ ለመንጠቀት ተጃረት ሸቅላ ክም አስተብዴት ለትፈናተው ምስተስምሪን እግል ልንሸጦ እተ ክምቱ፣ ኤረትርዪን መስነዕ ሳቡን እግል ልፍትሖ፣ ኢማራትይን አትላጋብ ትራክተራት ወህንድይን መስነዕ ሐሊብ እግል ልፍትሖ ክምቱ ክም መሰል ስሙያም ህለው። እትለ ፋይሐት መንጠቀት ትጃረት አንጎላ፣ እግል መሳኔዕ ውዝቤ እንታጅ ለገብእ አካናት እግል ለትፈናተው ምስተስምሪን ዱሉይ ሀላ። እብ ሰበብ ሕክም ዛልም ሸዕብየት አብካት እስትስማር ለትከልኦ ኤረትርዪን ረአስማልዪን፣ እት አንጎላ፣ ሩዋንዳ፣ ጅኑብ ሱዳን፣ ኡጋንዳ ወብዕዳት ድወል አፍሪቀ ስርጉል ወራታት ተጃረት ክም ለአትጋይሶ ልትአመር። እት ፈረንሳ ቅድየት ላጅኢን ለትከስስ ፋይሐት መክሐደ ገብእ ክም ህለ ልትሀደግ ሀላ። ርኢስ ፈረንሳ ማኑኤል ማክሮን፣ ላጅኢን ፈረንሳ እግል ኢልእተው ለማኔዕ መባዲእ ክምሰልቡ ሐቆለ ሸርሐት፣ ፍንጌ አንፋር ሕዝቡ መትፈናጫል ትረአ። ምስለ ርኢስ ለዐለው ብዝሓም ስያስይን ምዩል ናይ የሚን ጸብጥ ሀለ እንዴ ቤለው ለአትዐጉቡ ህለው። ቅድየት ላጅኢን ወጤልበት ልጁእ እብ ደረጀት ወጠን እት መክሐደ ተክሪት እቱ ለህሌት መደት፣ ለቅድየት በርለማን ፈረንሳ እንዴ ረአያ እግል ናቅሽ እተ ዲቡ ሓልፈት ህሌት። ሕኩመት ፈረንሳ እት ረአስ ላጅኢን ለትነስኡ ከጥዋት እት ልትተረድ መጽእ ሰበት ሀላ፣ እት ፈረንሳ ለአተው ኤረትርይን ለልትረከቦ እቶም አላፍ ጤልበት ልጁእ ጠለባቶም ልትአከር ክም ሀላ፣ ወዲብ ከደን እብ ሃሉ አምበል ሰከን ሳክናም ክም ህለው ልትአመር። እለ ሕኩመት ፈረንሳ ትተበዕ ለህሌት ገበይ፣ ምን እንሳንየት በረ ክምተ ወድድ መባዲእ ጅምሁርየት ፈረንሳ ቱ እት ልብሎ ብዝሓም መትጻገት ሕቁቅ ውላድ ሚን አደም ለአትዐጎበ ህለው። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።